ଆଜି ତ ଖୁସି ହେଇକି ଆଉଛ ପୁରା ଆଜି ପୁରା ଅଫର ବିଗ ଅଫର ଦେଖି କଣ ଆଣିଛ ସବୁ ଦେख ସବୁ एगो ନେଇଯାଇଥିଲ। सब पे आंजी ड्रेस बोटा ए, ମୋ ପାଇଁ कपड़ा dress कपड़ा सब ଆଣିଛ? पे गोरी सो ତିନିଟା ଡ୍ରେସ୍ ଆଣିଲ ଅଥର ତ ଲାଗ ଗୋଟିଏ ଆଣି ଚାରିଟା କରି ଦେଇଥାନ୍ତ येते आ की दिन टिके रोसई ऊपर ध्यान दे धारा तेल आंजी ताकि लिखि दिया ଆଉ କଣ ଆଣିଛ वेट कमी गला 5 किलो आउर केते कोन आंजी ऑफर सुनिले मुंड खराब हे जो offer ଥିଲା। मते बिल जेतल कला ହଁ। पहिला सारे आ ऑफर अछि कोन 9 टका ये बैग नेबे नले चिनी किलो नेबे मु ताला कि मु चाडिया दनु मु संगे संगे चिनी काटी देछि बैग दिले मालटा लोड करली दर्ज चली ଯୋଉ ତ ଚାଲାକି କାମ କରିଛ ଚିନି କିଲୋଟା 50 ଟଙ୍କା ତମେ 9 ଟଙ୍କାରେ ଗୋଟେ 50 ଟଙ୍କା ଚିନି ଛାଡିକି କିଲୋଟା ଚିନି ଛାଡି ତମେ ଏଇ ବ୍ୟାଗର ଜୀବନାଥ ମାନେ ଏ ଧରି ନେଇକି କହିଲେ ମୁଁ ଗୋଟେ ବିଗ ଅଫରରେ ଗୋଟେ ବଡ କାମ କରିଦେଇଛି कोन करली रे ଗୋଟେ କାମ କରିଲେ ହେଇଥାନ୍ତା ଏ ଜିନିଷ ଗୁରା କତେ ମୁଁ ମୁଣ୍ଡରେ ଥୋଇ ଆଣିଥାନ୍ତି କିନ୍ତୁ ଚିନି କିଲୋଟା ଆଣିଥାନ୍ତି ତାହେଲେ ଚିନି କେତେ ବୁଦ୍ଧି ଏତେ ବେଳ ଗୋଟେ କଥା କହିଲ ଯା ହଉ ବୁଦ୍ଧିମତୀ ସ୍ତ୍ରୀ ଭାଗ୍ୟରେ କଲେ ଏମିତି ଆସିବି ମିଳେ ଦଶ କାମ ଚିନି କହିଲ ଘରକୁ ଘର ବି ସୁନ୍ଦର ମୁଁ ଜାଣିଛି କଣ କେମିତି ଆସିବ ଚିନି କିଲୋ ଛାଡିକି ଆଉ ଏଇଟା ଯଦି ଗୋଡି ହେଇଛି